ສະຫວັດດີຄັບຜົມ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວເມີສູ່ຜູ້ສູ່ຄົນເນາະ. ຄ່ຳຄືນນີ້ກໍມາພົບມາພໍ້ທຸກຄົນກັບບ່າວຕົ້ນເນາະ ວັນທີ 3 ມິຖຸນາ ປີ ພ.ສ. 2568 ທຸກຄົນ. ຕອນນີ້ບ່າວຕົ້ນອັດຄລິບຢູ່ກະ 2 ທຸ່ມເຄິ່ງເນາະ. ອັນນີ້ກໍຄືລູກສາວທຸກຄົນ ນ້ອງເມສາ ລູກສາວຂອງບ່າວຕົ້ນ ນ້ອງເມສາ. ວັນນີ້ເປັນວັນພະ ຖ້າເປັນວັນພະ ເຂົາຈະໄມ່ຮ້ອງໄຫ້ ເຂົາຈະໄມ່ງໍແງທຸກຄົນ. ບ່າວຕົ້ນສັງເກດທຸກໆວັນພະ ລູກສາວຂອງບ່າວຕົ້ນນີ້ຊິບໍ່ຮ້ອງໄຫ້ ຈະໄມ່ງໍແງເນາະ. ເຂົາຈະນອນແບບສະບາຍໆ ນອນແລ້ວຄັບທຸກຄົນເນາະ ນອນແລ້ວຄັບ. ຕອນນີ້ກໍນ້ຳໜັກ 7 ກິໂລເນາະ 7 ກິໂລ 1 ເດືອນກັບ 23 ວັນທຸກຄົນເນາະ. ມາເຂົ້າເລື່ອງລາວປະເດັນທີ່ບ່າວຕົ້ນຊິມາເວົ້າມື້ນີ້ເນາະທຸກຄົນເນາະ. ນີ້ຄືບ່າວຕົ້ນເລື່ອນໄປເຫັນຄລິບນີ້ທຸກຄົນເນາະ. ເຫັນບໍ່ພີ່ນ້ອງ ເຫັນບໍ່ ເຫັນບໍ່ເນາະ? ອາດຈະໂຕນ້ອຍໆແດ່ຈັກໜ້ອຍທຸກຄົນ ເຫັນບໍ່? ນີ້ຄື ສປປ ລາວ ຈະນຳເອົາພາສາຫວຽດນາມເຂົ້າໃນຫຼັກສູດຢູ່ລະດັບມັດທະຍົມປາຍເນາະ ມັດທະຍົມປາຍຢູ່ ສປປ ລາວເນາະ. ສປປ ລາວ ຊິນຳເອົາພາສາຫວຽດນາມເຂົ້າມາໃນຫຼັກສູດມັດທະຍົມປາຍ ກໍຄື ມ.4 ມ.5 ມ.6 ມ.7 ທຸກຄົນ. ກ່ອນໜ້ານັ້ນບໍ່ກີ່ຊົ່ວໂມງເນາະ ຫວຽດນາມປະກາດຈະເອົາພາສາລາວເຂົ້າໃນຫຼັກສູດຢູ່ໃນປະເທດຫວຽດນາມ. ຄືສອງປະເທດຊິເອົາພາສາເຊິ່ງກັນແລະກັນເຂົ້າໃນຫຼັກສູດມັດທະຍົມປາຍທຸກຄົນເນາະ ມັດທະຍົມປາຍ. ຖາມບ່າວຕົ້ນວ່າ ຖາມຄວາມຄິດຄວາມເຫັນບ່າວຕົ້ນນີ້ ຖາມວ່າມັນດີບໍ່? ສຳລັບບ່າວຕົ້ນນະ ຖ້າຄົນເວົ້າໄດ້ຫຼາຍພາສາ ມັນກະເປັນການດີເນາະ ມັນກະເປັນການດີ. ຄົນໜຶ່ງເວົ້າໄດ້ 10 ພາສາກະເປັນການດີເນາະ. ຕອນນີ້ເນາະ ຄືຕອນນີ້ ຄືບ່າວຕົ້ນຢາກໃຫ້ເອົາພາສາໄທເຂົ້າໄປໃນຫຼັກສູດເນາະທຸກຄົນ. ຄືບ່າວຕົ້ນຢາກໃຫ້ເອົາພາສາໄທເຂົ້າໄປໃນຫຼັກສູດການຮຽນການສອນ ເພາະວ່າພາສາໄທເນາະທຸກຄົນ ເພາະວ່າພາສາໄທຮຽນໄປແລ້ວໃຊ້ງານໄດ້ຈິງເນາະ ຮຽນໄປແລ້ວໃຊ້ງານໄດ້ຈິງ. ເພາະຫຍັງບ່າວຕົ້ນຈຶ່ງວ່າຈັ່ງຊັ້ນ? ເພາະວ່າຄົນທີ່ຈົບມະຫາໄລ ຈົບ ມ.7 ຈົບ ມ.3 ມາເຕັມທຳງານຢູ່ທີ່ປະເທດໄທທຸກຄົນ ມາທຳງານທີ່ປະເທດໄທ. ຖາມວ່າຄົນລາວສ່ວນຫຼາຍອ່ານພາສາໄທໄດ້ບໍ່? ອ່ານພາສາໄທໄດ້ ແຕ່ຄົນລາວສ່ວນຫຼາຍຂຽນພາສາໄທບໍ່ໄດ້. ຍົກຕົວຢ່າງຄືບ່າວຕົ້ນເນາະ ບ່າວຕົ້ນຮຽນ ມ.2 ພາສາໄທບ່າວຕົ້ນອ່ານໄດ້ເກືອບ 75 ເປີເຊັນ ແຕ່ວ່າບ່າວຕົ້ນຂຽນບໍ່ເປັນເນາະ ບ່າວຕົ້ນຂຽນບໍ່ເປັນ. ເພາະສະນັ້ນແລ້ວ ບ່າວຕົ້ນຢາກໃຫ້ລັດຖະບານນີ້ເອົາພາສາໄທນີ້ເຂົ້າໄປໃນລະບົບການສຶກສາຂອງລາວ ເພາະວ່າຄົນລາວເກືອບ 2 ລ້ານຄົນມາທຳງານທີ່ປະເທດໄທເນາະ. ເຖົ້າແກ່ໄທເພິ່ນກໍຢາກໄດ້ຄົນທີ່ຂຽນ ຄົນທີ່ຮັບອໍເດີໄດ້ ຄົນທີ່ຮັບບິນລູກຄ້າໄດ້. ແຕ່ຄົນລາວສ່ວນຫຼາຍກໍອ່ານພາສາໄທໄດ້ ແຕ່ວ່າຂຽນພາສາໄທບໍ່ຄ່ອຍໄດ້. ຮຽນພາສາຫວຽດນາມ ຮຽນໄປເພື່ອອີ່ຫຍັງ? ໃນປະຊາຊົນໃນປະເທດ ບໍ່ໄດ້ໄປທຳງານຢູ່ປະເທດຫວຽດນາມ ມາທຳງານຢູ່ໃນປະເທດໄທເນາະ ມາທຳງານໃນປະເທດໄທ. ຖ້າວ່າຊິເຮັດກັບຄົນຫວຽດນາມເນາະ ຖ້າຊິເຮັດທຸລະກິດກັບຄົນຫວຽດນາມ ຫຼືວ່າເປັນລູກນ້ອງຢູ່ຮ້ານອາຫານຫວຽດນາມ ຫວຽດນາມເຂົາກໍບໍ່ຈ້າງຄົນລາວ ເຂົາຈ້າງຄົນເຂົາເອງ ເຂົາຈ້າງຄົນຫວຽດນາມເອງ. ຄືໃນຕອນນີ້ນະທຸກຄົນ ລະບົບການສຶກສາຂອງບ້ານບ່າວຕົ້ນນະ ໃນລາວນີ້ນະ ພາສາອັງກິດ ພາສາລາວ ກໍພໍແລ້ວທຸກຄົນ. ບ່າວຕົ້ນຄິດວ່າພໍແລ້ວເນາະ. ຖ້າວ່າຊິເອົາເຂົ້າອີກຈັກໜຶ່ງພາສາ ບ່າວຕົ້ນຢາກໃຫ້ເອົາພາສາໄທເຂົ້າ. ພາສາໄທ ພາສາອັງກິດ ພາສາລາວ ສາມພາສານີ້. ອັນນີ້ຄືເອົາພາສາຫວຽດນາມເຂົ້າມາອີກທຸກຄົນ ເອົາພາສາຫວຽດນາມເຂົ້າມາອີກ. ບ່າວຕົ້ນຊິບອກຕາມຕົງນະ ຕອນນີ້ນະ ນັກຮຽນຢູ່ໃນ ສປປ ລາວ ພາສາລາວມັນຍັງບໍ່ຢາກລອດເລີຍ. ພາສາລາວມັນຍັງບໍ່ຢາກລອດເລີຍ. ເປັນຫຍັງຄືບ່າວຕົ້ນເວົ້າຈັ່ງຊັ້ນ? ບ່າວຕົ້ນກັບບ້ານໄປ ນັກຮຽນ ປ.5 ຂຽນຊື່ເຈົ້າຂອງພາສາລາວຍັງບໍ່ເປັນ ແລະ ຊິເອົາພາສາຫວຽດນາມເຂົ້າມາເພື່ອເນາະ. ບ່າວຕົ້ນຢາກໃຫ້ການສຶກສານີ້ສອນໃນລະບົບແບບຕອນບ່າວຕົ້ນຮຽນ ຕອນບ່າວຕົ້ນຍັງນ້ອຍເນາະ ຄືວ່າຖ້າຄຸນສອບໄມ່ໄດ້ ຄຸນກໍບໍ່ໄດ້ເລື່ອນຊັ້ນເນາະ ຄືແບບບໍ່ສອບບໍ່ໄດ້ 3 ປີ ກໍຄືຕ້ອງຢູ່ຊັ້ນດຽວ ຊັ້ນທີ່ຢູ່ເນາະ ຄືວ່າຢູ່ ປ.2 ເນາະ ຖ້າສອບບໍ່ໄດ້ 3 ປີ ກໍຢູ່ ປ.2 ຄືເກົ່າ. ຄືຕອນບ່າວຕົ້ນຮຽນ ບ່າວຕົ້ນນີ້ຮຽນ ປ.1 ຮອດ ມ.2 ບ່າວຕົ້ນຄືສອບບໍ່ໄດ້ ມ.2 ເນາະ ສອບບໍ່ໄດ້ ມ.2 ເພາະຕອນນັ້ນບ່າວຕົ້ນຕິດຫຼິ້ນເນາະ ເປັນໄວລຸ້ນຂຶ້ນໃໝ່ ຕິດຫຼິ້ນ ກໍເລີຍແບບວ່າສອບບໍ່ໄດ້ທຸກຄົນ. ແຕ່ ປ.1 ຮອດ ມ.2 ບ່າວຕົ້ນສອບບໍ່ໄດ້ ມ.2 ສອບບໍ່ໄດ້ ມ.2 ເພາະວ່າຕິດເພື່ອນຕອນນັ້ນເນາະ. ຄືໃນລະບົບທຸກວັນນີ້ເນາະທຸກຄົນ ໃນລະບົບທຸກວັນນີ້ ບ່າວຕົ້ນບໍ່ເຫັນຄົນໃດທີ່ແບບວ່າສອບບໍ່ໄດ້ແລ້ວບໍ່ໄດ້ເລື່ອນຊັ້ນເນາະ ຄືບໍ່ເຫັນແບບວ່າຄົນຢູ່ຊັ້ນດຽວ ຢູ່ຊັ້ນ ສົມມຸດວ່າຢູ່ ປ.2 ກໍຢູ່ ປ.2 2 ປີ ຖ້າສອບບໍ່ໄດ້ເນາະ ແຕ່ດຽວນີ້ບໍ່ມີ. ແຕ່ວ່າຄວາມຮູ້ຄວາມສາມາດພັດທະນາຂຶ້ນບໍ່ທຸກມື້ນີ້? ປ.5 ຂຽນຊື່ເຈົ້າຂອງຍັງບໍ່ໄດ້ ປ.2 ຍັງບໍ່ຮູ້ຈັກເອົາ ກ ໄກ່ ຂ ໄຂ່ ຊ້ຳເນາະ ລະບົບທຸກວັນນີ້. ແລະ ເປັນຫຍັງຄືເອົາພາສາຫວຽດນາມເຂົ້າມາໃຫ້ຫຍຸ້ງຍາກສະໝອງອີກ? ພາສາລາວບ້ານເຮົານີ້ ເອົາໃຫ້ມັນລອດກ່ອນເນາະ ເອົາໃຫ້ຄົນລາວຫຼາຍໆຄົນລອດກ່ອນພາສາລາວນີ້ ໃຫ້ຄົນລາວໃນປະເທດ ໃຫ້ຄົນລາວທຸກຄົນໃນປະເທດ ໃຫ້ອ່ານພາສາລາວໄດ້ກ່ອນ. ສ່ວນຫຼາຍແຫຼະ ແມ່ນອ່ານພາສາລາວບໍ່ໄດ້ເນາະ ຍັງມີຄົນກືກໜັງສືຢູ່ໃນປີ 2025. ບໍ່ຕ້ອງເອົາມາ ພາສາຫວຽດ ພາສາຈີນ ບໍ່ຕ້ອງເອົາມາເນາະ. ຖ້າຊິເອົາເຂົ້າໄປນະ ພາສາໄທນີ້ ເອົາພາສາໄທນີ້ເຂົ້າໄປ ໃຫ້ສັງເກດເບິ່ງເລີຍວ່າ ຄົນລາວແຕ່ລະມື້ນີ້ ເຂົາຜ່ານດ່ານຊາຍແດນໄປຫວຽດ ຜ່ານດ່ານຊາຍແດນໄປຈີນ ກັບຜ່ານດ່ານຊາຍແດນມາໄທ ໂຕໃດຫຼາຍກວ່າກັນ? ບ່າວຕົ້ນເຊື່ອເລີຍວ່າ ຄົນລາວທັງປະເທດແຫ່ເຂົ້າມາຊາຍແດນລາວໄທ ບໍ່ວ່າແຕ່ວັນຢຸດ ວັນຢຸດຍາວເນາະ ບໍ່ວ່າແຕ່ວັນຊາດລາວ ເຕັມຢູ່ແມັກໂຄອຸດອນ ເຕັມຢູ່ແມັກໂຄໜອງຄາຍ. ຮຽນແລ້ວໄດ້ອີ່ຫຍັງພາສາຫວຽດ? ພາສາຫວຽດ ຖາມກ່ອນ ຮຽນແລ້ວໄດ້ອີ່ຫຍັງເນາະ? ຮຽນພາສາໄທນີ້ໄດ້ຈິງໆ ທຸກຄົນ. ເສດຖະກິດບ້ານເຮົາດີທຸກມື້ກໍເພາະປະເທດໄທອະ. ຄົນລາວມີແບບວ່າອະນາຄົດທີ່ດີ ມີເງິນ ກໍເພາະປະເທດໄທ. ຮຽນແລ້ວມັນປະຕິບັດງານໄດ້ຈິງ, ຮຽນແລ້ວມີຄົນຈ້າງ, ຮຽນແລ້ວມີຄົນຕ້ອງການ ຄືພາສາໄທ, ພາສາອັງກິດ. ພາສາຫວຽດຮຽນແລ້ວມັນໄດ້ອີ່ຫຍັງ? ຮຽນໄດ້ອີ່ຫຍັງພາສາຫວຽດເນາະ? ຫວຽດຍັງມາທຳງານປະເທດລາວເລີຍ ແລ້ວຊິຮຽນເພື່ອອີ່ຫຍັງ? ຖ້າເຮົາຈະຮຽນ ເຮົາຕ້ອງຮຽນພາສາທີ່ປະເທດທີ່ພັດທະນາກວ່າເຮົາ ແມ່ນບໍ່ພີ່ນ້ອງ? ຄືຄົນໄທເພິ່ນກໍຮຽນພາສາອັງກິດ, ພາສາຝຣັ່ງເສດ, ພາສາຈີນ. ຄົນໄທເພິ່ນຮຽນແບບນັ້ນ. ແຕ່ວ່າບ້ານບ່າວຕົ້ນທຸກຄົນ ຮຽນພາສາຫວຽດນາມ. ຮຽນໄປເພື່ອ? ຮຽນໄປເພື່ອ? ເອົາພາສາລາວນີ້ໃຫ້ມັນລອດກ່ອນ, ພາສາລາວນີ້ໃຫ້ມັນລອດກ່ອນ. ເດັກນ້ອຍທຸກມື້ນີ້ມັນຂຽນພາສາລາວບໍ່ໄດ້, ມັນອ່ານພາສາລາວບໍ່ໄດ້. ລະບົບການສຶກສາມັນກ້າວໜ້າ ຫຼືວ່າມັນຖອຍຫຼັງເນາະ? ຄືຕອນບ່າວຕົ້ນຮຽນນະ ປ.3 ບ່າວຕົ້ນຂຽນໄດ້ ອ່ານໄດ້ພາສາລາວ, ແຕ່ເດັກນ້ອຍທຸກມື້ນີ້ ປ.5 ຂຽນຊື່ເຈົ້າຂອງຍັງບໍ່ເປັນເລີຍ. ຝາກພີ່ນ້ອງໄທຄອມເມັນແດ່ວ່າ ການສຶກສາບ້ານບ່າວຕົ້ນນີ້ກ້າວໜ້າ ຫຼືວ່າຖອຍຫຼັງ? ກ້າວໜ້າ ຫຼືວ່າຖອຍຫຼັງ? ພິຈາລະນານຳກັນ. ແມ່ນຢູ່ວ່າຄົນລາວຫຼາຍໆຄົນ ອ່ານພາສາໄທໄດ້ ແຕ່ລະມື້ ແຕ່ລະເວັນ ຄືໝົກໝຸ່ນກັບພາສາໄທ ໝົກໝຸ່ນຢູ່ກັບຂ່າວໄທ ທີວີໄທ ອາຫານໄທ ເງິນໄທ ແຕ່ວ່າຄົນລາວຫຼາຍໆຄົນຍັງຂຽນພາສາໄທບໍ່ໄດ້. ບ່າວຕົ້ນຢາກໃຫ້ຄົນລາວຂຽນພາສາໄທໄດ້. ບໍ່ວ່າພໍ່ຄ້າແມ່ຄ້າອອນລາຍ ຫຼືວ່າພະນັກງານ ເຈົ້າໜ້າທີ່ຂອງລັດ ພິມພາສາໄທເນາະ ຄຸຍກັນພິມພາສາໄທ ແລະ ເປັນຫຍັງຕ້ອງໄປຮຽນພາສາຫວຽດນາມ? ຖາມແດ່ເນາະທຸກຄົນ. ນີ້ບ່າວຕົ້ນກໍຄືງຶດແຮງອະ ງຶດແຮງ ເຫັນຂ່າວອອກມາແລ້ວກໍງຶດ ທຸກຄົນ ງຶດແຮງອີ່ຫຼີ ງຶດພໍຫົວຊິແຕກ ງຶດພໍຫົວຊິແຕກ. ຖ້າບ່າວຕົ້ນຢາກຮຽນນະ ບ່າວຕົ້ນຊິຮຽນພາສາໄທ ບ່າວຕົ້ນຊິຮຽນພາສາອັງກິດ ບ່າວຕົ້ນຢາກໄປທ່ຽວຕ່າງປະເທດ ບ່າວຕົ້ນບໍ່ໄດ້ຢາກໄປຫວຽດນາມ. ຄືພາສາຢູ່ໃນໂລກໃບນີ້ທຸກຄົນເນາະ ຄືເຂົາຕ້ອງການພາສາຈີນກັບພາສາອັງກິດ ພາສາໄທ. ພາສາອັງກິດນີ້ໄປໄດ້ທົ່ວໂລກເນາະ. ຄືຊາວຕ່າງຊາດນະ ເຂົາຢາກມາຮຽນພາສາໄທ ເຂົາຢາກມາ ເຂົາຢາກພູດພາສາໄທໄດ້. ແຕ່ວ່າຢູ່ບ້ານບ່າວຕົ້ນ ຢາກໃຫ້ຮຽນພາສາຫວຽດນາມ. ອັນນີ້ກໍງົງຄືກັນທຸກຄົນ. ເອົາ ທຸກຄົນ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອອກມາເວົ້າພຽງເທົ່ານີ້ທຸກຄົນ. ບ່າວຕົ້ນງຶດແຮງອີ່ຫຼີເນາະ. ຝາກ FC ໄທຄອມເມັນແດ່ວ່າ ການສຶກສາລາວຕອນນີ້ກ້າວໜ້າ ຫຼືວ່າຖອຍຫຼັງເນາະ. ຕອນບ່າວຕົ້ນຮຽນ ປ.3 ບ່າວຕົ້ນຂຽນໄດ້ ອ່ານໄດ້ໝົດແລ້ວພາສາລາວ. ແຕ່ປີ 2025 ນັກຮຽນຊັ້ນ ປ.5 ຂຽນຊື່ເຈົ້າຂອງຍັງບໍ່ເປັນເລີຍພີ່ນ້ອງ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຂໍລາພີ່ລານ້ອງໄປພຽງແຕ່ເທົ່ານີ້ເນາະທຸກຄົນ. ກໍຂອບຄຸນ ຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈບ່າວຕົ້ນເນາະທຸກຄົນ. ບ່າວຕົ້ນກໍຊິລາພີ່ລານ້ອງ. ຂອບຄຸນ ຂອບຄຸນປະເທດໄທ ຂອບຄຸນ ຂອບຄຸນຄົນໄທເນາະ ຂອບຄຸນ ຂອບຄຸນຜືນແຜ່ນດິນໄທທີ່ໃຫ້ບ່າວຕົ້ນມານັ່ງຢູ່ໃນຈຸດນີ້ທຸກຄົນ ທີ່ໃຫ້ບ່າວຕົ້ນມານອນຢູ່ໃນຈຸດນີ້ ທີ່ໃຫ້ລູກບ່າວຕົ້ນຄອດຢູ່ໃນຜືນແຜ່ນດິນນີ້ເນາະທຸກຄົນ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.